ܥܐܕܐ ܕܩܝܡܬܐ ܒܪܝܟܐ ܬܐ ܟܠ ܥܡܐ ܐܝܟܐ ܕܝܠܗ ܒܚܙܝܐ ܝܢ ܒܐܪܒܥܐ ܦܢܝ̈ܬܐ ܕܥܠܡܐ. ܩܡ ܠܗ ܡܪܢ، ܫܘܒܚܐ ܐܠܗ ܘܠܫܡܗ. ܗܕܟ ܐܕܝܘܡ ܐܝܬܢ ܚܕ ܙܘܝܚܐ ܦܪܝܫܐ ܓܘ ܒܕܪܬܐ ܠܘܒܢܝ ساحات ܕܝܠܗ ܓܘ ܐܘܪܚܐ ܕܕܝܪܐ ܕܒܬܘܠܬܐ، دير السيدة. ܚܕ ܙܘܝܚܐ ܦܝܫܠܗ ܩܝܡܐ ܓܘܗ ܥܕܬܐ ܕܡܪܝ ܓܝܘܪܓܝܣ ܥܡ ܕܣܥܬܐ ܕܡܪܝ ܡܝܟܐ الخيرية ܕܝܠܗ ܓܘ ܐܠܩܘܫ. ܐܕܝ ܙܘܝܚܐ ܗܕܟ ܕܝܘܬܘܢ ܒܚܙܝܐ ܐܢܝ ܒܝܥ̈ܐ ܨܒܝܥ̈ܐ، ܟܠܢ ܟܐ ܝܕܥܚ ܥܐܕܐ ܪܒܐ ܓܘ ܒܝܥ̈ܐ ܨܒܝܥ̈ܐ ܒܓܘܢ̈ܐ ܡܫܘܚܠܦ̈ܐ ܘܒܘܫ ܟܒܝܪܐ ܕܝܠܗ ܓܘܢܐ ܣܡܘܩܐ ܕܟܪܡܙ ܠܕܡܐ ܕܡܫܝܚܐ. ܐܕܝ ܛܐܠܬܐ ܠܘ ܐܕܝ مسابقة ܡܢ ܙܒܢܐ ܘܕܪܐ ܥܬܝܩܐ ܝܠܗ. ܐܕܝܘܡ ܦܝܫܠܗ ܩܝܡܐ ܓܘܗ ܥܕܬܐ ܕܡܪܝ ܓܝܘܪܓܝܣ ܥܡ ܕܣܥܬܐ ܕܡܪܝ ܡܝܟܐ ܓܘ ܐܠܩܘܫ، ܬܕ ܥܒܕܝ ܬܐ ܡܚܘܝܐ ܕܐܕܟ ܛܐܠܝܬ̈ܐ ܐܘ إحياء ܕܐܕܟ مسابقات ܕܠܐ ܦܝܫܝ ܡܘܢܫܝ. ܗܕܟ ܕܐܟ ܕܝܘܬܘܢ ܒܚܙܝܐ ܐܢܫ̈ܐ ܟܠܗ ܗܘܐ ܠܗ ܒܓܡܥܐ، ܐܢܫ̈ܐ ܕܐܠܩܘܫ ܟܠܗ ܗܘܐ ܠܗ ܒܐܬܝܐ ܠܐܕܝ ܫܘܦܐ، ܠܐܕܝ ܕܘܟܐ، ܬܕ ܡܫܪܐ ܒܐܕܝ ܛܐܠܬܐ. ܗܠܒܬ ܒܬ ܝܕܥܚ ܒܬܪ ܕܐܟ ܠܐܕܝ مراسيم ܕܐܟ ܦܝܫܠܗ ܥܒܝܕܐ ܘܕܐܟ متفق ܠܗ ܐܠܝܗܝ ܘܡܢܝ ܦܝܫܠܗ ܡܫܪܟܐ ܐܘ ܡܫܘܬܦܐ ܒܐܕܝ ܡܢܕܝܢ̈ܐ ܕܟܡ ܡܚܕܪܝ ܠܗ ܡܢ ܒܝܥ̈ܐ ܨܒܝܥ̈ܐ ܘܡܢ ܨܒܥ̈ܐ ܘܡܢ ܟܒܝܪ̈ܐ ܡܢܕܝܢ̈ܐ. ܦܝܫܘ ܥܡܢ ܬܕ ܩܛܥܚ ܚܕܐ ܥܕܢܐ ܒܣܝܡܬܐ ܒܐܢܝ ܒܕܪܬܐ ܕܝܠܗ ܒܐܘܪܚܐ ܕܕܝܪܐ، ܥܡ ܕܐܬ ܥܡܐ ܠܘ ܥܡ ܕܐܬ ܟܢܫܐ، ܕܝ ܟܠܗ ܓܡܝܥܐ ܐܕܝܘܡ ܐܟܐ ܦܨܚܝ ܘܪܘܙܝ ܟܠܗ ܥܡ ܕܚܕܕܐ ܒܥܐܕܐ ܕܩܝܡܬܐ ܕܡܪܢ، ܘܗܕܟ ܒنفس ܕܥܕܢܐ ܟܠܢ ܕܡܛܠܚ ܒܚܕܕܐ ܒܐܕܝ مسابقة ܕܝܠܗ ܕܬܒܪܐ ܕܒܝܥ̈ܐ ܐܘ ܕܢܩܪܐ ܕܒܝܥ̈ܐ ܕܟܡܚܚ ܠܗ ܓܘ ܥܐܕܐ ܪܒܐ. ܥܐܕܘܟܘܢ ܒܪܝܟܐ ܘܦܝܫܘ ܥܡܢ. بمناسبة ܥܐܕܘܬܐ، وأيضًا ܐܚܘܢܘ̈ܬܢ ܘܚܬܘ̈ܬܢ ܐܠܩܘܫܢܝ̈ܐ ܕܝܠܗ ܐܬܝ ܡܬܪܢ ܢܘܟܪܝܘܬܐ، بالإضافة إلى ܐܢܫ̈ܐ ܕܝܠܗ موجودين ܐܟܐ ܓܘ ܐܠܩܘܫ. إن شاء الله ܒܩܛܥܚ ܚܕ وقت ܒܣܝܡܐ ܟܠܢ ܒܚܕܕܐ، وأكيد احتفالية ܠܐ ܟܒܣܡܐ ܐܠܐ مشاركة ܕܝܘܟܘܢ، سواء مسابقات ܐܘ ܒܚܓܐ. ܦܟܡܬܡܢܚ مشاركة ܡܢ ܟܠܘܟܘܢ. ܫܪܚ ܠܗ احتفالية ܕܝܢ، كلمة سيدنا ثابت، يتفضل. ܫܠܡܐ ܥܠܘܟܘܢ. ܩܡ ܠܗ ܡܪܢ. ܩܨܐ ܫܟܘܢ ܢܘܝ. ܩܡ ܠܗ ܡܪܢ. ܙܐ ܐܟܐ ܐܠܩܘܫ ܝܡܐ ܕܓܢܒܪ̈ܐ، غير ܫܫܘܬܢ ܩܨܐ ܐܠܗ. ܠܐ ܗܕܟ. ܩܡ ܠܗ ܡܪܢ. ܐܡܪܢ. ܗܘ ܡܢܕܝ ܩܕܡܝܐ ܟܐ ܒܥܢ ܕܐܡܪܢ ܕܡܗܢܢ ܥܐܕܘܟܘܢ ܐܚܘܢܘ̈ܬܢ ܥܙܝܙ̈ܐ، ܒܐܕܐ ܝܘܡܐ ܕܝܠܗ ܕܐܟ ܟܐܡܪܚ مركز ܕܚܝ̈ܐ ܕܝܢ ܟܠܗ، لأن ܩܝܡܬܐ ܕܡܪܢ ܐܝܢܝ ܝܠܗ أساس ܕܦܝܕܬܢ ܚܕܐ ܓܗܐ ܕܡܫܝܚܝ̈ܐ. ܐܝ ܦܨܚܘܬܐ ܕܝܘܚ ܓܡܝܥܐ ܚܕܪ̈ܢܐ، ܝܘܚ ܠܗ ܚܕ ܩܝܡܐ ܒܝܕ ܐܚܢܝ ܣܢܝܩܐ ܝܘܚ ܠܦܨܚܘܬܐ، ܘܣܢܝܩܐ ܝܘܚ ܢܘܒܠܚ ܦܨܚܘܬܐ ܬܐ ܚܝ̈ܐ ܕܝܢ، ܬܐ مجتمع ܕܝܢ، ܒܝܕ ܐܢܝ ܝܘܡܬ̈ܐ ܕܓܡܥܚ ܓܘܝܗܝ ܐܟܐ، ܐܝ ܦܨܚܘܬܐ ܕܟܐܬܝܐ ܡܢ ܓܡܥܬܢ ܠܚܕܕܐ، ܡܢ ܕܐܢܝ تقاليد ܕܝܢ، ܡܢ ܕܐܢܝ عادات ܡܘܚܡܝܪܐ ܝܠܗ ܬܐ ܚܝ̈ܐ ܕܝܢ. أكيد ܗܕܐ ܚܡܝܪܐ ܫܩܘܠܢ ܝܠܗ محتفظ ܓܘܗ ܟܠ ܚܝܘܟܘܢ، ܫܘܕܪܚ ܠܐܕܝ ܦܨܚܘܬܐ ܕܟܥܝܫܚ ܠܗ ܐܝܡܢ ܕܝܘܚ ܒܚܕܕܐ، ܒܝܕ ܐܝܢܝ ܝܠܗ سبب ܕܓܡܥܐ ܠܢ، ܘܐܝܢܝ ܝܠܗ سبب ܫܘܩܐ ܠܢ ܐܚܢܝ ܕܡܩܕܡܚ، ܫܘܩܐ ܠܢ ܕܢܛܪܚ ܐܕܝ ܡܬܐ ܕܝܢ ܕܗܘܝܐ دائمًا متقدمة، ܫܡܗ ܥܠܘܝܐ، ܪܡܐ ܒܓܘ ܕܡܬܘܬ̈ܐ، دائمًا ܕܗܘܝ احتفالات ܕܝܢ ܡܪܫܡܐ. ܗܘܝܬܘܢ ܒܪܝܟܐ ܘܡܒܘܪܟܐ. ܟܠ ܝܘܡܬܘܟܘܢ ܗܘܝ ܦܨܚܘܬܐ ܘܓܡܥܬܐ، ودائمًا ܠܐ ܢܫܚ ܐܚܢܝ ܚܕ مجتمع ܝܘܚ، ܐܢ ܝܘܚ ܥܕܬܐ ܘܐܢ ܝܘܚ ܐܠܩܘܫ، ܠܝܬܢ ܦܪܫܬܐ ܒܝܢܬܝܗܝ. دائمًا ܕܟܚ ܐܝ ܗܘܝܬܢ ܕܝܘܚ ܡܫܝܚܝ̈ܐ ܘܕܝܘܚ ܐܠܩܘܫܢܝ̈ܐ، ܝܠ̈ܐ ܕܐܕܝ ܐܪܥܐ ܘثبتܚ ܓܘܗ. ܗܘܝܬܘܢ ܒܪܝܟܐ ܘܡܒܘܪܟܐ، ܡܪܝܐ ܢܛܪܘܟܘܢ. ܕܐܗܐ ܒܬ ܗܘܐ ܠܢ كلمة أبونا سالار، ܕܝܠܗ ܚܘܪܝ ܒܥܕܬܐ ܕܐܠܩܘܫ ورئيس لجنة ܡܪܝ ܡܝܟܐ الخيرية ܒܓܘ ܐܠܩܘܫ، يتفضل. ܩܡ ܠܗ ܡܪܢ. ܚܕ ܩܨܐ ܒܘܫ ܩܘܝܐ لازم، سيدنا. ܩܡ ܠܗ ܡܪܢ. لازم ܫܩܠܬܘܢ ܚܡܪܐ ܘܒܬܪ ܕܚܫܘ. ܥܐܕܘܬܘܟܘܢ ܒܪܝܟܐ ܘܟܠ ܫܢܬܐ ܒܦܨܚܘܬܐ. ܘܓܡܥܬܢ ܐܕܝܘܡ ܝܠܗ ܗܡ ܚܕ ܢܝܫܢ ܕܦܨܚܘܬܐ، ܕܟܡܟܡܠܐ ܦܨܚܘܬܐ ܕܥܐܕܘܬܐ ܕܩܝܡܬܐ ܕܡܪܢ، ܘܟܡܟܡܠܐ ܦܨܚܘܬܐ ܕܐܠܩܘܫ ܡܬܢ، ܐܝܡܢ ܕܟܚܙܝܐ ܝܠ̈ܐ ܕܝܗ ܕܐܬܐ ܠܗ ܡܢ ܓܘܪܒܘܬܐ، ܡܢ ܪܘܚܩܐ، ܬܕ ܡܫܪܟܝ ܥܡܢ ܓܘ ܐܕܝ احتفالية، ܐܕܝ مناسبة. ܕܐܟܝ ܕܟܐ ܝܕܥܝܬܘܢ ܬܚܡܠܬܐ ܕاحتفالية ܕܒܝܬ ܨܒܝܥܐ ܝܠܗ ܥܬܝܩܬܐ ܕܒܒܘ̈ܬܐ كبيرة. ܘܐܕܝܘܡ ܒܥܐ ܠܢ ܕܡܚܚ ܠܗ ܚܕ ܒܝܬ ܛܘܟܣܐ، ܒܝܬ احتفالية، ܘܟܒܥܚ فعلًا الكل ܕܡܫܪܟܝ ܘܕܗܘܐ بانسجام ܥܡ ܕفقرات ܕܐܬ احتفالية. شكر خاص لسيدنا ܡܪܝ ܦܘܠܘܣ ܕحضور ܕܝܗ ܩܕܡܝܐ ܘܬܢܝܬܗ ܚܠܝܬܐ، ܘܡܢܕܝ ܕܬܪܝ ܕܝܠܗ دائمًا مستعد ܕܥܒܕ ܠܢ ܚܡܪܐ ܘܡܫܬܐ ܠܢ ܚܡܪܐ ܕܝܗ ܦܪܝܫܐ ܝܠܗ، بالطريقة ܕܝܗ ܦܪܝܫܬܐ ܝܠܗ. فإن شاء الله ܟܠܢ ܫܬܚ ܘܪܘܚ ܒܓܘ ܚܘܒܐ، ܠܐ ܪܘܚ ܓܘ ܚܡܪܐ. ܓܢܘܟܘܢ ܒܣܝܡܬܐ ܕܟܪܬܐ ܠحضور ܕܝܘܟܘܢ، ܘܟܡܬܡܢܢ فعلًا ܕܩܨܚ أوقات ܒܣܝܡܐ ܡܬܚܚܢܐ ܓܘ ܐܕܝ احتفالية ܘܒܓܘ فقرات ܕܝܗ. ܚܪܬܐ، ܫܟܪܢ لجنة ܡܪܝ ܡܝܟܐ الخيرية ܓܘ ܐܠܩܘܫ ܠܛܟܘܣܗ ܐܬ احتفالية ܘܚܕܡܗ ܘܢܦܘܕܗ ܐܬ فكرة، ܘܡܬܡܢܚ ܕܢܓܚܐ ܘܕܦܝܫܐ ܚܕܐ احتفالية ܕܟܠ ܫܢܬܐ. ܥܐܕܘܬܘܟܘܢ ܒܪܝܟܐ ܘܟܠ ܫܢܬܐ ܒܦܨܚܘܬܐ. ܙܥܘܪܐ ܥܒܕ ܗܘܐ ܠܢ ܛܟܣܐ ܕܒܪܘܟܐ ܡܪܝ ܩܪܕܚ، ܒܣ ܡܫܩܠܝ ܗܘܐ ܠܗ ܝܠ̈ܐ ܙܥܘܪ̈ܐ ܒܪܝܟܐ. ܒܬ ܩܪܢܘܟܘܢ ܚܕ ܫܘܪܝܐ. ܓܘ التقليد، يمكن ܥܬܝܩܐ ܒܐܠܩܘܫ ܐܝܬ ܗܘܐ، ܒܣ ܐܢܐ ܟܘܕ ܝܘܢ ܗܘܐ ܙܥܘܪܐ ܘܠܕܐ ܗܐ ܩܝܡܐ ܕܐܬܢ ܓܘ ܕܟܪܡܠܫ ܡܪܚܫܚ ܗܘܐ ܠܝܠ̈ܐ ܙܥܘܪ̈ܐ، ܟܬܒܚ ܗܘܐ ܠܗ قصائد ܠܩܝܡܬܐ، ܓܗܬܐ ܟܐ ܗܘܐ فكاهية، ܓܗܬܐ ܟܐ ܗܘܐ عادية، ܩܪܝ ܗܘܐ ܠܗ ܓܘ ܕܠܝܠܐ ܕܩܝܡܬܐ، ܠܐܢ ܦܨܚܘܬܐ ܝܠܗ. صح ܦܝܫ ܠܢ ܪܒܐ، لكن ܠܐ ܕܪܚ ܙܥܘܪܘܬܐ، ܠܐ ܟܛܥܡܚ ܦܨܚܘܬܐ. ܡܐ ܩܕ ܗܘܐ ܚܕ ܠܒܗ ܙܥܘܪܐ ܗܕܟ ܒܗܘܐ ܦܨܝܚܐ. ܡܢ ܗܕܟ ܒܥܝܢ ܟܬܒܢ ܚܕ ܫܘܪܝܐ، ܕܐܟܝ ܕܟܬܒܢ ܗܘܐ ܩܕܡܝܬܐ ܟܘܕ ܝܘܢ ܗܘܐ ܙܥܘܪܐ، ܕܐܟܝ ܕܟܬܒܢ ܗܘܐ ܬܐ ܝܠ̈ܐ ܙܥܘܪ̈ܐ، ܒܬ ܩܪܢ ܛܠܘܟܘܢ ܐܘ ܒܬ ܡܙܡܪܢ ܛܠܘܟܘܢ، ܩܡܝ ܡܐ ܕܡܒܪܟܚ ܐܢܝ ܒܝܗ. ܒܫܡܐ ܕܦܪܘܩܐ ܡܫܪܢ ܒܬܢܝܬܐ، ܒܐܡܪܢ ܛܠܘܟܘܢ ܚܕܐ ܩܝܡܬܐ ܒܪܝܟܬܐ. ܝܠ̈ܐ ܚܒܝܒ̈ܐ ܒܢܝ̈ ܐܬ ܡܪܥܝܬܐ، ܓܘ ܫܡܐ ܕܐܠܩܘܫ ܡܢ ܫܢ̈ܐ ܩܪܝܬܐ. ܡܪܢ ܡܫܝܚܐ ܩܡ ܠܗ ܡܢ ܡܘܬܐ، ܕܝܗܒܠ ܠܢ ܚܝ̈ܐ ܦܨܚܘܬܐ ܕܡܬܐ. ܒܕܐ ܡܫܘܬܦܣܚܚ ܓܘ ܐܕܝ ܚܠܝܬܐ، ܕܝܠܗ ܒܘܫ ܪܒܬܐ ܡܢ ܟܠܗ ܒܪܝܬܐ. ܡܘܪܡܚ ܠܗ ܠܒܢ ܠܕܘܓܬܐ ܥܠܝܬܐ، ܕܝܠܗ ܝܬܝܒܐ ܝܫܘܥ ܒܪܒܘܬܐ. ܨܒܥܚ ܒܓܘ ܚܘܒܐ ܐܢ ܠܒܘ̈ܬܐ، ܡܪܗ ܩܐ ܟܢܬܐ ܡܢ ܬܚܡܠܝܬܐ. ܫܩܠܚ ܣܡܘܩܐ ܓܘܢܐ ܕܒܝܘܬܐ، ܬܣܡ ܚܝܢ ܘܝܠܦܚ ܫܦܝܚܘܬܐ. ܘܐܕܐ ܫܥܘܬܐ ܢܝܫܢ ܕܒܗܪܘܬܐ، ܫܘܬܚ ܪܚ ܕܝܘܚ ܒܢܝ̈ ܐܠܗܘܬܐ. ܘܐܕܝ ܝܪܘܩܐ ܟܡܚܟܐ ܠܚܝܘܬܐ، ܕܗܘܐ ܠܗ ܛܠܢ ܡܢ ܪܙܐ ܕܥܕܬܐ. ܘܐܢ ܓܘܢ̈ܐ ܐܚܪ̈ܢܐ ܘܟܠ ܬܡܡܬܐ، ܓܘܝܗܝ ܥܕܬܐ ܓܠܒܫ ܠܗ ܣܩܠܬܐ. ܨܒܥܚ ܠܗ ܚܝܢ ܓܘܢܐ ܕܒܝܘܬܐ، ܒܣܐ ܫܘܬ ܒܛܠܐ ܟܠ ܕܫܡܢܘܬܐ. ܡܪܚܩܚ ܡܢܢ ܟܠ ܟܣܠܢܘܬܐ، ܬܕܗܘܝܐ ܡܬܢ ܟܠ ܝܘܡ ܒܫܛܘܬܐ. ܐܬ ܒܝܬܐ ܨܒܝܬܐ ܕܘܡܝܐ ܕܩܝܡܬܐ، ܒܝܕ ܡܢܗ ܦܠܛܝ ܚܝ̈ܐ ܘܚܕܬܬܐ. ܡܩܠܦܚ ܠܗ ܠܒܝܬܐ ܚܡܫܬܐ ܩܘܬܐ، ܬܛܡܚ ܓܘܗ ܥܐܕܐ ܦܨܚܘܬܐ. ܗܕܟ ܫܘܬ ܩܨܬܟ ܕܛܥܢܚ ܩܠܦܘܬܐ، ܡܢ ܚܝ̈ܐ ܕܝܢ ܕܚܝܚ ܒܥܘܡܩܘܬܐ. ܠܒܝ ܬܫܬܩܢ ܘܡܒܛܠܢ ܡܬܢܝܬܐ، ܠܫܢܝ ܦܬܚ ܠܗ ܒܝܕܝ ܠܩܝܡܬܐ. ܪ̈ܫܥܬܝ ܟܠܗ ܐܬܐ ܠܝ ܠܚܬܡܬܐ، ܦܨܚܘܬܘܢ ܕܐܗܐ ܓܘ ܐܕܝ ܬܦܩܬܐ. ܥܐܕܘܟܘܢ ܒܪܝܟܐ ܘܩܝܡܬܐ ܩܕܝܫܬܐ، ܟܠ ܟܕ ܡܥܝܕܘܬܘܢ ܓܘ ܐܕܝ ܡܬܐ. ܩܝܡܬܐ ܘܚܝ̈ܐ ܘܚܘܕܬܐ ܐܠܘܟܘܢ. ܡܒܪܟܚ ܐܢܝ ܒܝ ܚܙܚ ܒܘܪܟܬܐ، ܐܝܟܐ ܒܘܫ ܡܢܚܬܐ ܒܘܫ ܩܘܝܐ، ܐܝܐ ܒܝܬܐ ܒܗܘܝܐ ܒܘܫ ܩܘܝܬܐ، ܒܠܟܐ ܒܓܠܒܐ ܓܘ ܕܢܩܪܐ. ܚܙܚ. ܟܠ ܚܕ ܡܢܢ ܫܘܕ ܡܨܠܐ، ܒܠܟܐ ܒܘܪܟܬܐ ܥܡ ܢܩܪܐ ܡܢܝܬܐ ܟܠ. ܦܫܘܛ ܡܪܢ ܘܐܠܗܢ ܝܡܢܐ ܕܡܪܚܡܢܘܬܘܟ ܡܢ ܕܝܡܢܐ ܕܥܒܕ̈ܐ ܕܝܘܟ. ܡܒܪܟ ܠܐܢܝ ܒܝ ܨܒܝܥܐ، ܢܝܫܢ ܕܦܨܚܘܬܐ ܕܥܐܕܐ ܕܩܝܡܬܘܟ ܓܘ ܕܫܘܬܦܘܬܢ. ܕܐܗܐ ܒܐܕܝ ܥܕܢܐ ܕܝܠܦܚ ܐܚܢܝ ܕܝܘܚ ܐܚܢܘ̈ܬܐ، ܦܨܚܚ ܕܗܘܝ ܟܠܝܗܝ ܚܝ̈ܢ، ܡܣܘܩܠܚ ܕܐܝܓܗ ܕܐܢܝ ܓܘܢܐ ܕܐܢܝ ܒܝ، ܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. مرحبا. أهلا وسهلا. ܥܐܕܘܟ ܒܪܝܟܐ. ܐܠܘܟ ܟܠ ܡܫܚܡܬܐ ܥܐܕܘܟ ܒܪܝܟܐ. ܐܠܘܟ ܟܠ ܡܫܝܚܐ. ܘܒܚܙܝܐ ܚܕܟܡܐ أجواء ܚܠܘܝܐ ܕܥܐܕܐ ܕܩܝܡܬܐ ܕܡܪܢ. ܟܐܡܪܚ ܩܡ ܠܗ ܡܪܢ ܫܘܒܚܐ ܐܠܗ ܘܠܝܡܗ. أكيد ܘܚ ܒܚܙܝܐ ܐܢ أجواء ܕܪܒܝܥܐ أو ܕبهار، ܐܢܫ̈ܐ ܟܒܝܪܐ ܦܨܝܚܐ ܒܐܕܝ ܝܘܡܐ، ܕܝܠܗ ܝܘܡܐ ܕܥܐܕܐ. ܘܗܠܒܬ ܒܐܕܝ ܛܘܟܣܐ ܠܘ ܒܐܕܝ احتفالية ܕܦܝܫܠܗ ܥܒܝܕܬܐ ܕܝܠܗ ܕܢܩܪܐ ܕܒܝܐ. فمحكي لنا الشعور ܕܝܘܟ ܘܐܝ تحضيرات مناسبة. ܡܗܝܡܢ ܚܕܐ مناسبة ܪܒܬܐ ܝܠܗ بالنسبة ܐܠܢ ܐܚܢܝ كسورايا، لأن ܩܝܡܬܐ ܕܡܪܢ ܡܢ ܒܝܢ ܡܝ̈ܬܐ، ܟܡ ܕܡܐ ܠܗ ܠܒܝܐ، ܕܐܟܝ ܒܝܬܐ ܟܦܩܣܐ ܙܥܘܪܐ ܚܠܘܝܐ انبعاث ܕܚܝ̈ܐ ܚܕܬܐ. ܘܫܟܪܚ ܥܕܬܐ ܕܝܢ ܕܝܠܗ ܒܝܕܢ ܗܕܟ مناسبات ܘܠܝܡܐ ܐܬ ܥܠܡܐ، ܬܐ ܚܛܪ ܕܒܪܐ ܚܙܝܐ ܐܢܫ̈ܐ ܡܢ ܚܟܢܐ ܘܕܡ ܐܢܫ̈ܐ ܕܠܐ ܟܝܕܥܝ ܠܢ ܬܐ ܕܝܕܥܚ ܠܗ ܘܐܢܝ ܕܝܠܗ ܐܬܝܐ ܡܒܪܝܐ ܘܕܚܙܐ ܠܢ ܚܙܚ ܠܗ ܘܟܒܝܪ ܐܢܫ̈ܐ ܝܥܢܝ ܠܐ ܝܘܚ ܚܙܝܐ ܟܡ ܚܙܚ ܠܗ. ܘܐܚܬܘܢ ܕܐܟܝ ܕܟܐܡܪܝ، ܚܕ ܡܢܕܝ ܦܨܚܘܬܐ ܪܒܬܐ ܝܠܗ. ܘܟܫܟܪܚ قناة عشتار سباقة ܝܠܗ على طول ܓܘ نقل أخبار ܕܝܢ ܘأحداث ܕܝܢ ܬܐ ܟܠ ܥܠܡܐ. وبالأخص المحبوبة، إعلامية المحبوبة إيفا ܕܝܠܗ ܒܟܗܝܐ كبيرة ܡܕܬ. شكرا، ܒܣܡܐ ܓܢܘܟ ܕܐܡܪܚ ܥܐܕܘܟ ܗܘܝܐ ܒܪܝܟܐ ܘܒܚܝܠܐ ܕܐܠܗܐ ܩܕܘܬܘܟ ܚܕܐ ܥܕܢܐ ܒܣܡܬܐ ܡܢ ܢܫܘܬܘܟ ܘܡܢ ܕܟܘܪܢܘܟ ܘܡܢ ܕܐܬ ܥܡܐ، ܐܬ ܟܢܫܐ، ܕܝܠܗ ܐܬܝܐ ܡܢ ܒܪܝܐ، ܐܬܪܐ ܕܒܪܝܐ ܘܕܝܠܗ ܐܟܐ، ܩܕܘܬܘܟ ܚܕܐ ܥܕܢܐ ܒܣܡܬܐ ܡܢ ܕܚܕܕ. شكرا جزيلا واللقاء ܕܝܘܟ ممنون منك. مرحبا. ܫܠܡܐ ܐܠܘܟܘܢ ܟܠܘܟܘܢ. ܘܚ حضيرة ܠܐܬ مناسبة ܒܣܡܬܐ ܒܐܠܩܘܫ. ما شاء الله ܟܠܝܗܝ ܐܠܩܘܫܢܝ̈ܐ ܦܨܝܚܐ. ܘܚ ܦܨܝܚܐ ܟܠܢ ܒܐܬ مناسبة ܘمناسبة ܫܝܪܐ إن شاء الله. ܘܐܠܩܘܫ ܠܐ ܟܝܗܒܚ ܠܗ ܒܕܘܢܝܐ ܟܠܗ. ܕܐܟܝ ܟܡ ܚܙܝܬ ܐܢ أجواء ܕاحتفال، ܝܥܢܝ ܐܝܬܢ ܚܕܐ ܛܐܠܬܐ أو مسابقة ܕܝܠܗ ܕܬܘܪܐ ܕܒܝܐ، ܕܢܩܪܐ ܕܒܝܐ. ܟܠܫ ܚܠܘܝܐ، ܟܠܫ ܚܠܝܬܐ مسابقة. إن شاء الله ܐܢܐ ܡܢܩܠܢ ܒܝܬܐ ܘܦܝܙܢ. إن شاء الله ܒܚܝܠܐ ܕܐܠܗܐ ܕܐܡܪܚ ܥܐܕܐ ܗܘܐ ܒܪܝܟܐ ܘܒܚܝܠܐ ܕܐܠܗܐ ܩܕܝܬ ܚܕܐ ܥܕܢܐ ܒܣ. ܘܥܐܕܐ ܕܟܠ ܐܠܩܘܫܢܝ̈ܐ ܒܪܝܟܐ ܘܟܠ ܝܠܢ ܕܝܠܗ ܒܪܝܐ، ܐܟܐ ܘܒܪܝܐ. ܒܚܝܠܐ ܕܐܠܗܐ. ܡܒܪܟܚ ܠܗ إن شاء الله. ܒܚܝܠܐ ܕܐܠܗܐ. ܥܐܕܟ ܒܪܝܟܐ. ܐܠܘܟ ܟܠ ܡܫܝܚܐ، ܝܐ ܡܬܝ ܥܐܕܟ ܒܪܝܟܐ. ܐܝܬܟ ܢܫܘܬܐ ܒܪܝܐ، ܐܝܬܟ ܝܐ. ܐܝܬܝ. ܡܥܝܕܬ ܐܕܝܘܡ. ܟܡܢ ܡܥܝܕܢ ܟܠܗ. ܒܪܘܢܝ ܘܠܐ ܒܐܡܪܝܟܐ، ܥܐܕܗ ܒܪܝܟܐ، ܘܒܪܬܝ ܘܠܐ ܒܟܢܕܐ، ܥܐܕܗ ܒܪܝܟܐ، ܘܒܪܬܝ ܒܐܘܣܬܪܠܝܐ ܗܡ ܥܐܕܗ ܒܪܝܟܐ، ܘܒܪܘܢܝ ܒܐܠܡܢܝܐ، ܟܠ ܚܕ ܒܚܕ ܒܪܐ. ܟܠܝܗܝ ܐܢܫܐܠܠܗ ܕܗܘܝ بصحة وعافية ܘܕܐܬܝ ܠܐܠܩܘܫ ܗܡܢܝ ܐܟܐ ܕܡܘܢܣܝ ܥܡ ܕܐܠܩܘܫܢܝ̈ܐ. ܐܠܗܐ ܢܛܪ ܐܝܠܟܝ ܟܠܝܗܝ ܘܠܐ ܡܒܘܪܒܙܐ ܒܕܘܠܬܐ، ܒܣ ܐܕܝܘܡ ܒܚܙܝܐ ܠܟܝ ܟܠܝܗܝ ܘܦܨܚܝ. ܥܙܝܙܝ. ܘܠܝ ܐܝ تهنئة. تهنئة ܛܠܝ، شكرا، ܬܘܪ ܒܣܡܬܐ. ܐܠܗܐ ܢܛܪ ܐܝܠܟܝ ܘܐܚܘܢܘ̈ܬܟܝ. شكرا. هلا. ܥܐܕܘܟ ܒܪܝܟܐ. ܐܠܘܟ ܟܠ ܡܫܝܚܝܐ ܡܟܬܘ ܥܐܕܘܟܘܢ ܒܪܝܟܐ. شكرا، ܐܢܬ ܒܣܝܡܐ. ܡܢ ܕܐܟܐ ܝܘܬ، ܡܢ ܒܪܝܐ ܕܐܬܝܐ؟ ܐܢܐ ܐܬܝܐ ܡܢ ܐܡܪܝܟܐ، ܡܝܫܝܓܢ. ܝܐ ܒܫܝܢܐ ܒܓܘܟ ܓܘ ܦܢܝܬܐ ܕܐܠܩܘܫ ܕܝܠܗ ܦܢܝܬܐ ܕܝܘܟ، ܠܘܡܬܐ ܕܝܘܟ، ܘܗܠܒܬ ܒܫܝܢܐ ܒܓܘܟ ܓܘ ܐܬܪܘܟ ܒܝܬ ܢܗܪܝܢ ܥܝܪܩ. ܒܫܝܢܐ، ܒܫܝܢܐ ܒܓܘܟܘܢ ܒܘܫ ܟܒܝܪܐ، ܘܡܥܝܕܚ ܠܘܟܘܢ ܥܐܕܘܟܘܢ ܒܪܝܟܐ، ܘܟܠ ܫܢ̈ܐ ܒܦܨܚܘܬܐ. ܒܚܝܠܐ ܕܐܠܗܐ، ܟܐ ܝܕܥܚ ܝܥܢܝ بأنه ܝܪܚܐ ܕܐܪܒܥܐ، ܝܪܚܐ ܕܪܒܝܥܐ، ܕܢܝܣܢ، ܟܐ ܗܘܝܬܢ ܟܒܝܪܐ ܦܘܪܣܐ، ܟܒܝܪܐ مناسبات ܓܘ ܐܕܝ ܝܪܚܐ. ܐܕܝܘܡ ܝܘܚ ܒܚܙܝܐ ܚܕ ܛܘܟܣܐ ܠܘ ܚܕ ܙܘܝܚܐ ܦܪܝܫܐ ܓܘ ܒܕܪܬܐ ܕܕܝܪܐ، ܒܐܘܪܚܐ ܕܕܝܪܐ، ܕܝܪܐ ܕܒܬܘܠܬܐ، دير السيدة. ܡܚܟܝ ܠܢ ܠܐܕܝ ܙܘܝܚܐ ܠܘ ܠܐܕܝ ܛܘܟܣܐ ܕܝܠܗ ܕܢܩܪܐ ܕܒܝܚ. ܒܦܪܝܫܘܬܐ، ܝܥܢܝ ܐܕܝ ܒܩܕܡܝܬܐ ܐܚܢܝ ܥܒܕܚ ܗܘܐ ܠܗ، ܡܢܩܪܝ ܗܘܐ ܒܝܗ. ܚܕ ܡܕܚܢܐ ܡܢ ܝܠ̈ܐ ܙܥܘܪ̈ܐ، ܦܠܝ ܗܘܐ ܠܗ ܒܒܝܬܐ، ܟܠ ܒܝܬܐ، ܝܗܒܝ ܗܘܐ ܠܢ ܣܗܡܐ. ܟܠ ܚܕ ܝܗܒ ܗܘܐ ܠܗ 4 ܒܝܗ، 5 ܒܝܗ، ܝܬܘܚ ܡܛܠܘܚ ܡܢܩܘܪܐ ܕܒܝܗ. ܘܐܬ ܐܚܪܢܐ، ܡܪܝ ܦܘܠܘܣ ܟܡ ܡܕܥܪܢ ܠܐܟܐ ܒܐܠܩܘܫ، ܘܒܣܡܐ ܓܢܝܗܝ ܥܕܬܐ ܕܐܠܩܘܫ، ܘܥܒܕ ܠܗ ܐܬ مناسبة، ܘܟܡ ܥܒܕܝ ܠܗ إن شاء الله ܟܠ ܫܢ̈ܐ ܡܟܪܚ ܠܗ، ܝܥܢܝ، إن شاء الله. ܦܕܐܗܐ ܐܬ مناسبة، ܘܠܗ ܐܟܐ جميع ܟܠܗ ܕܝ ܡܫܪܝ ܒܢܩܘܪܐ ܕܒܝܗ، ܘܠܗ ܒܫܬܝܐ ܚܡܪܐ، ܕܝ ܥܒܕܚ ܠܗ، ܝܥܢܝ، ܚܕ تقليد ܟܠ ܫܢܬܐ، إن شاء الله، ܒܕ ܥܒܕܝ ܠܗ. أكيد ܝܘܚ ܒܚܙܝܐ، ܘܬܐ ܡܫܘܬܦܐ، ܘܬܐ من المشاركين ܕܘܬܐ ܦܠܘܐ ܚܡܪܐ ܬܐ ܐܬ ܥܡܐ ܕܝܠܗ ܐܬܝܐ ܐܟܐ. ܡܝ ܪܡܙܐ ܕܝܗ ܐܕܝ؟ ܐܕܝ، ܝܥܢܝ، ܡܩܕܡܝܬܐ ܥܒܕܝ ܗܘܐ ܠܗ. ܬܚܪܘܢܐ ܝܠܗ، ܝܥܢܝ، ܟܠ ܫܢܬܐ ܥܒܕܚ ܗܘܐ ܠܗ. ܘܐܚܢܝ ܐܠܩܘܫ، ܝܥܢܝ، ܟܠ ܫܢܬܐ ܟܐ ܐܬܝ ܐܢܫ̈ܐ ܟܐ ܓܡܥܝ ܓܘܗ. ܒܦܪܝܫܘܬܐ ܒܐܬ ܝܪܚܐ ܕܐܪܒܥܐ. لأن ܝܥܢܝ ܐܚܢܝ ܐܠܩܘܫ ܘܠܐ ܒܕܡܢ. ܫܘܕ ܠܐ ܝܘܚ ܐܟܐ، ܒܣ ܗܪ ܝܘܚ ܐܟܐ. ܝܥܢܝ صح، ܓܘܫܡܢ ܠܐ ܝܠܗ ܐܟܐ، ܒܣ عقلن ܗܪ ܘܠܐ ܐܟܐ. ܠܒܢ ܘܠܐ ܐܟܐ ܘعقلن ܘܠܐ ܐܟܐ. وإن شاء الله ܟܠ ܫܢܬܐ ܒܕ ܐܬܚ. ܝܥܢܝ ܟܠ ܫܢܬܐ ܒܐܕܝ ܝܪܚܐ ܒܐܬܬ؟ ܟܠ ܫܢܬܐ ܐܚܢܝ، ܝܥܢܝ ܒܣ أوراق ܕܝܢ ܗܠ ܕܟܡܠ ܠܗ. ܐܢܐ ܐܝ ܬܬܝܓܐ ܝܘܢ ܒܐܬܝܐ، ܘܐܢܐ ܦܠܝܛܐ ܡܐܟܐ ܒ2016، ܐܝ ܓܗܐ ܕܬܠܬ ܝܠܗ ܝܘܢ ܒܐܬܝܐ. وإن شاء الله ܒܣ ܫܩܠܚ جنسية، ܟܠ ܫܢܬܐ ܒܐܬܚ. ܐܕܝܘܡ ܝܘܬ ܓܘ ܐܠܩܘܫ ܘܓܘ ܒܕܪܬܐ ܕܐܘܪܚܐ ܕܕܝܪܐ، ܘܠܐ ܒܚܙܝܘܟ ܟܒܝܪܐ، ܝܥܢܝ حتى ܒܐܬܪܐ ܕܢܘܟܪܝܘܬܐ ܕܒܪܝܐ ܐܕܝܘܡ ܒܚܙܝܐ ܠܘܟ. ܡܐ ܐܓܪܬܐ ܐܘ ܡܐ رسالة ܒܐܡܪܬ ܠܗ ܬܐ ܐܢܝ ܕܝܠܗ ܒܪܝܐ ܘܠܐ ܝܠܗ ܐܬܝܐ ܡܫܪܟܐ ܒܐܕܝ احتفال؟ ܐܚܢܝ ܟܐܡܪܚ ܠܗ ܗܡ ܬܡܐ ܘܒܐܡܪܚ ܠܗ ܓܗܐ ܐܚܪܬܐ. ܐܝܡܢ ܕساعد ܡܝܕܗ، ܐܬܐ. ܗܘ ܕܠܐ ܐܬܐ ܚܣܝܪܐ ܝܠܗ. ܒܐܡܪܚ ܠܗ، لازم، ܝܥܢܝ، ܐܬ ܝܪܚܐ ܩܕܝܫܐ ܝܠܗ ܓܒܢ. ܝܪܚܐ ܐܝܒܗ ܥܐܕܐ، ܐܝܒܗ ܥܪܘܒܬ ܚܫܐ، ܐܝܒܗ ܚܡܫܒܫܒܐ ܕܦܨܚܐ، ܘܐܝܒܗ ܫܝܪܐ، ܘܐܝܒܗ، ܝܥܢܝ، ܗܪ ܓܘ بهار ܕܝܢ ܒܣܝܡܐ ܝܠܗ. ܠܝܬܢ ܗܕܟ ܓܘ، ܗܕܟ مناخ، ܘܗܕܟ ܡܬܐ ܕܠܒܢ ܡܟܠܒܐ ܓܘܗ. ܘܗܕܟ ܓܡܥܬܐ ܘܗܕܟ ܠܝܡܬܐ ܘܗܕܟ ܦܨܚܘܬܐ. بالضبط. ܘܫܟܪܢܘܟܘܢ، ܘܫܟܪܢ قناة عشتار ܕܝܗܒܠܗ ܛܠܢ ܐܬ فرصة ܕܡܚܟܚ ܓܘܗ. أكيد ܐܡܪܚ ܥܐܕܘܟ ܒܪܝܟܐ، ܘܒܚܝܠܐ ܕܐܠܗܐ ܩܕܬ ܚܕܐ ܥܕܢܐ ܒܣܡܬܐ ܒܝܢ ܢܫܘ̈ܬܘܟ ܘܚܘܪܢܘܟ، ܘܒܐܕܝ ܙܘܝܚܐ ܕܝܠܗ ܐܕܝܘܡ ܝܘܡܐ. شكرا، ܒܣܡܐ ܓܢܘܟܘܢ. شكرا. ܗܠܒܬ ܝܘܚ ܒܬܦܩܐ ܓܘ ܐܢܫ̈ܐ ܟܒܝܪ̈ܐ ܕܝܠܗ ܡܫܘܬܦܐ ܒܐܕܝ ܙܘܝܚܐ ܕܝܠܗ ܟܠܗ ܐܕܝܘܡ ܦܨܝܚܐ ܥܡ ܕܚܕܕܐ ܒܪܩܕܐ ܘܒܙܡܪܐ ܘܒܛܥܘܠܐ ܐܕܝ مسابقة. أكيد، ܚܙܐ ܠܢ ܐܢܫ̈ܐ ܠܐܬܝܐ ܡܢ ܐܬܪܐ ܕܒܪܝܐ، ܚܙܐ ܠܢ ܐܢܫ̈ܐ ܡܢ ܐܟܐ ܝܠܗ، ܡܢ ܦܢܝܬܐ ܕܐܠܩܘܫ، ܘܕܐܗܐ ܒܬ ܗܘܐ ܠܢ ܬܦܩܬܐ ܥܡ ܫܡܫܐ ܣܘܦܝܢ، ܗܠܒܬ ܟܐ ܝܕܥܢ ܘܠܐ ܝܠܗ ܢܘܟܪܝܐ ܐܠܢ، ܘܠܐܬܝܐ ܡܢ ܬܠܟܐܦܐ ܕܐܡܪܚ ܒܫܝܢܐ ܒܓܘܟ ܘܥܐܕܘܟ ܒܪܝܟܐ. ܘܥܐܕܘܟ ܒܪܝܟܐ، ܩܡ ܠܗ ܡܪܢ، ܫܘܒܚܐ ܠܫܡܗ، ܘܟܠ ܫܢܬܐ ܗܘܐ ܦܨܚܘܬܐ ܠܟܠ ܡܫܝܚܝ̈ܐ ܕܝܠܗ ܒܓܘ ܕܐܬܪܐ ܝܡܐ عراق، ܒܦܪܝܫܘܬܐ ܡܫܝܚܝ̈ܐ ܕܐܠܩܘܫ، ܡܪܥܝܬܐ ܕܐܠܩܘܫ ܟܠܗ، ܘܐܕܝܘܡ ܝܘܡܐ ܐܬܐ ܠܢ ܕܡܫܪܟܚ ܐܕܝ ܦܨܚܘܬܐ ܕܝܠܗ ܐܕܝܘܡ ܝܘܡܐ ܒܓܘ ܕساحات ܕܐܠܩܘܫ، ܩܪܒܒܐ ܕܕܝܪܐ ܕܒܬܘܠܬܐ، ܕܝܠܗ ܓܡܝܥܐ ܟܒܝܫܐ ܟܠ ܐܢܫ̈ܐ ܕܡܪܥܝܬܐ، ܘܐܢܫ̈ܐ ܕܝܠܗ ܐܬܝܐ ܡܢ ܕܘܠܬܐ، ܕܝܠܗ ܓܡܝܥܐ ܐܕܝܘܡ ܒܐܕܝ ܦܨܚܘܬܐ، ܕܡܫܪܟܝ ܦܨܚܘܬܐ ܕܥܐܕܘܬܐ ܕܩܝܡܬܐ ܕܡܪܢ، ܘܦܨܚܘܬܐ ܘܪܒܬܐ ܛܠܢ ܕܐܬܚ ܡܢ ܬܠܟܐܦܐ ܘܡܫܪܟܚ ܐܢܝ احتفالات ܚܠܝ̈ܐ ܘܒܣܝܡ̈ܐ ܕܝܠܗ بمناسبة ܩܝܡܬܐ ܕܡܪܢ، ܫܘܒܚܐ ܐܠܗ. ܚܝܠܐ ܕܐܠܗܐ، ܗܕܟ ܙܘܝܚܐ ܠܐ ܒܝܟܘ ܕܡܫܢܘܬܘܢ ܝܠܗ ܒܝܢ ܡܬܘܬ̈ܐ ܐܚܪ̈ܢܐ ܕܕܫܬܐ ܕܢܝܢܘܐ؟ يعني ܬܡܠ ܐܝܬ ܗܘܐ ܠܢ نفس ܕܐܕ ܙܘܝܚܐ ܒܓܘ ܕܡܬܐ ܕܒܛܢܝܐ، ܘܗܘܐ ܓܡܝܥܐ ܗܡ ܐܢܫ̈ܐ ܕܒܛܢܝܐ، ܕܝܠܗ ܥܝܫܐ ܕܐܗܐ ܒܓܘ ܕܒܛܢܝܐ، ܘܒܝ ܒܛܢܝܐ ܕܝܠܗ ܒܓܘ ܕخارج. ܒܚܝܠܐ ܕܐܠܗܐ إن شاء الله ܒܬ ܗܘܐ كبيرة ܒܓܘ ܕܬܠܟܐܦܐ ܘܡܘܨܠ، ܬܐ ܥܐܕܘܬܐ ܐܚܪܢܐ، ܝܘܚ ܡܬܚܡܘܢܐ ܒܓܘ ܕܐܢ ܡܢܕܝܢ̈ܐ، ܘܒܬ ܗܘܐ ܒܣܡܘܬܐ ܒܟܠ ܡܬܘܬܐ ܕܝܢ ܒܚܝܠܐ ܕܐܠܗܐ. ܚܝܠܐ ܕܐܠܗܐ ܕܐܡܪܚ ܩܬܘܟ ܕܚܕܐ ܥܕܢܐ ܒܣܝܡܬܐ ܓܘ ܐܠܩܘܫ، وأكيد ܒܛܠܒܚ ܡܢ ܡܪܝܐ ܕܗܘܐ ܟܠ ܝܘܡܬܘܟܘܢ ܥܐܕܘܬܐ ܘܦܨܚܘܬܐ، ܘܗܕܟ ܓܡܥܝܬܐ ܟܠ ܥܡܐ، ܟܠ ܟܢܫܐ ܠܝܡܐ ܥܡ ܕܚܕܕ، ܐܢ ܗܘܐ ܢܫܘܬܐ ܘܐܢ ܗܘܐ ܚܘܪܢܐ. ܐܠܗܐ ܫܒܩ ܠܘܟܘܢ، ܘܒܦܪܝܫܘܬܐ ܟܐ ܫܟܪܚ ܟܠ ܐܢܝ ܕܝܠܗ قائمين ܠܕܐܕܝ احتفالية، ܐܢ ܝܠܗ ܒܓܘ ܕܡܛܪܢܐ ܕܝܢ ܘܟܗܢܐ ܕܝܢ ܘܦܠܚ̈ܐ ܕܥܕܬܐ ܟܠܗ ܘܡܫܡܫܢ̈ܐ ܥܙܝܙ̈ܐ. ܐܠܗܐ ܡܩܘܐ ܠܘܟܘܢ، ودائما ܥܐܕܘܬܘܟܘܢ ܟܠܗ ܗܘܐ ܒܦܨܚܘܬܐ. ܥܐܕܘܟ ܒܪܝܟܐ. ܐܠܟ ܟܠ ܡܫܝܚܝ̈ܐ، ܘܥܐܕܟ ܒܪܝܟܐ ܗܡܝܬ، ܘܥܐܕܐ ܕܟܠ ܥܠܡܐ ܡܫܝܚܝܐ ܗܘܐ ܒܪܝܟܐ، ܘܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܬܐ ܟܠ. ܚܝܠܐ ܕܡܪܝܐ، ܒܐܕܝ ܠܝܡܬܐ ܘܒܐܕܝ ܓܡܥܬܐ ܘܗܠܒܬ ܦܘܪܣܐ ܝܠܗ ܐܕܝܘܡ ܝܘܡܐ ܕܡܩܪܒܬ ܗܘܢܝܘܟ، ܠܘ ܕܡܥܒܪܬ عن شعور ܕܝܘܟ ܠܐܕܝ ܦܨܚܘܬܐ ܕܝܠܗ ܟܠ ܐܢܫ̈ܐ ܐܕܝܘܡ ܓܡܝܥܐ ܐܟܐ، ܘܬܡܟ ܗܘܝܐ ܕܚܕܐ ܛܐܠܬܐ ܕܝܠܗ ܕܐܡܪܚ ܬܫܥܝܬܢܝܬܐ ܕܢܩܪܐ ܕܒܝܐ، فما ܒܐܡܪܬ ܒܐܕܝ ܝܘܡܐ ܦܪܝܫܐ ܘܒܪܝܟܐ؟ ܐܕܝܘܡ ܚܕ ܝܘܡܐ أكيد ܦܪܝܫܐ ܝܠܗ، يعني ܒܓܘ ܐܬ ܥܠܡܐ، ܐܠܩܘܫܢܝ̈ܐ ܕܝܠܗ ܐܟܐ ܒܓܘ داخل ܕܐܠܩܘܫ، ܘܦܨܚܘܬܐ ܟܒܝܪܬܐ ܝܠܗ ܒܐܬܝܬܐ ܕܐܠܩܘܫܢܝ̈ܐ ܕܝܠܗ ܒܪܝܐ ܓܘ ܐܬܪܐ ܕܓܘܪܒܘܬܐ. ܘܚܕܐ مبادرة ܚܠܝܬܐ ܦܠܛ ܠܗ ܡܢ ܥܕܬܐ ܐܕܝܘܡ ܓܘ ܐܢ مسابقات ܚܠܘܝܐ ܘܓܘ ܐܬ احتفالية ܚܠܝܬܐ، ܬܕ ܡܥܒܪܝ ܠܦܨܚܘܬܐ ܕܝܗܝ، مناسبة ܕܥܐܕܐ ܩܕܡܝܐ، مناسبة ܕܩܝܡܬܐ ܕܡܪܢ، ܘܒܬܪ ܕܝܚ مناسبة ܕܐܬ ܥܠܡܐ ܕܠܡ ܠܗ ܟܠܗ ܒܚܕܕܐ. فܐܬ محبة ܟܡܠܝܐ ܐܕܝܐ ܝܠܗ ܓܡܥܬܐ ܘܚܕܪܐ ܥܠܡܐ. ܒܣ ܐܬ ܡܢܕܝ ܒܐܡܪܢ، يعني ܟܠܚ ܠܐ ܡܢ ܬܕ ܡܚܟܚ ܐܝܡܢ ܕܚܙܚ ܥܠܡܐ ܦܨܝܚܐ ܘܚܘܒܐ ܕܗܘܐ ܒܓܘ ܠܒܘܬ ܟܠܗ. إن شاء الله ܕܝܡܐ ܦܨܚܘܬܐ ܒܝܢܬ ܥܠܡܐ، ܐܟܐ ܒܝܢܬܢ، ܓܘ ܥܠܡܐ ܟܠܗ، ܬܫܪ ܫܠܡܐ ܘܫܝܢܐ ܓܘ ܟܠ ܐܬܪܐ. ܒܚܝܠܐ ܕܐܠܗܐ. ܚܝܠܐ ܕܐܠܗܐ ܕܗܘܝܬܘܢ دائما ܦܨܝܚ̈ܐ ܘܒܗܕܟ ܓܡܥܝܬܐ ܚܠܘܝܐ. ܡܐ ܒܐܡܪܬ ܒܐܕܝ ܝܘܡܐ ܒܪܝܟܐ ܘܡܦܨܚܐ؟ ܩܕܡܢ ܗܘܢܝ ܬܐ ܟܠ ܥܡܐ ܡܫܝܚܝܐ ܒܥܠܡܐ ܟܠܗ، ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܗܘܝܐ ܒܪܝܟܬܐ ܬܐ ܟܠ ܥܠܡܐ. ܦܨܚܘܬܐ ܘܠܐ واضحة ܠܟܠ ܐܢܫܐ، ܠܐ ܒܚܓܐ ܕܡܥܒܪܚ ܐܠܗ. إن شاء الله ܗܘ ܚܘܒܐ ܘܫܝܢܐ ܘܫܠܡܐ ܒܟܠ ܥܠܡܐ ܘܒܦܪܝܫܘܬܐ ܒܡܬܢ. شكر خاص ܒܩܕܡܚ ܠܗ ܪܒܐ شكر خاص ܒܒܘܬܢ ܟܗܢܐ سيدنا المطران ܡܝܟܐ مطران ثابت. ܘܕܝܠܗ ܡܩܕܘܡܢ ܐܢ فعاليات ܚܕܬܐ ܝܠܗ أكيد. ܘܡܦܨܘܚܐ ܩܐ ܕܥܠܡܐ إن شاء الله، ܐܠܗܐ ܡܕܡ ܠܗ ܛܠܢ ܘܗܘܝܐ ܦܨܚܘܬܐ ܕܡܬܐ ܓܘ ܡܬܢ ܒܝܢܬ ܟܠ ܥܠܡܐ. ܚܝܠܐ ܕܐܠܗܐ ܕܗܘܝܬܘܢ دائما ܦܨܝܚ̈ܐ ܘܕܩܕܘܬܘܢ ܚܕܐ ܥܕܢܐ ܒܣܝܡܬܐ ܟܠܘܟܘܢ ܥܡ ܕܚܕܕ. ܗܠܒܬ ܐܕܝܘܡ ܝܘܚ ܦܨܝܚ̈ܐ ܕܝܘܚ ܟܠܢ ܒܝܢܬܘܟܘܢ ܒܐܕܝ ܦܨܚܘܬܐ، ܒܐܢܝ ܙܡܪ̈ܝܬܐ فلكلورية ܘܗܕܟ ܐܢܫ̈ܐ ܝܘܚ ܒܚܙܝܐ مناسبة ܕܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܟܠܗ ܘܠܐ ܦܨܝܚ̈ܐ ܘܡܥܒܘܪܐ عن ܦܨܚܘܬܐ ܕܝܗܝ، ܒܐܕܝ ܒܚܕܪܬܝܗܝ ܐܟܐ ܠܘ ܒܐܕܝ ܙܘܝܚܐ. ܐܝܬ ܛܘܟܣܐ ܦܝܫܠܗ ܩܝܡܐ ܓܘܗ ܥܕܬܐ ܕܡܪܝ ܓܝܘܪܓܝܣ ܥܡ ܒܝܬ ܣܥܬܐ ܕܡܪܝ ܡܝܟܐ الخيرية ܕܝܠܗ ܓܘ ܐܠܩܘܫ. فأكيد ܚܕ ܡܢ ܗܕܡ̈ܐ ܕܣܥܬܐ ܕܡܪܝ ܡܝܟܐ، ܟܒܥܚ ܡܚܟܬܢ ܕܐܟܝ ܗܘܐ تحضيرات، ترتيبات، ܕܐܟܝ ܡܫܘܪܐ ܠܘܟܘܢ ܒܐܕܝ ܬܚܡܠܬܐ. شكرا أول ܡܢܕܝ لقناة عشتار. دائما ܟܠ حاضرة بتغطية ܕܝܗ لكل مناسبات ܕܝܢ. ܘܝܠܗ ܚܕܐ ܚܛܪܐ ܬܕ ܡܡܛܝܐ ܬܐ ܥܠܡܐ ܦܨܚܘܬܐ ܕܝܢ، ܘܝܠܗ ܒܪܝܐ ܒܐܟܐ ܦܨܚܘܬܐ ܪܒܬܐ ܝܠܗ ܕܝܠܗ ܐܬܝܐ ܐܢܫ̈ܐ ܕܒܪܝܐ ܓܒܢ، ܒܣܡܐ ܕܘܢܝܐ ܘܦܝܫܐ ܒܘܫ ܚܠܝܬܐ. طبعا ܐܬ احتفالية فكرة ܗܘܐ ܛܪܚܬܐ ܩܡ ܐܢ مناسبات ܕܒܗܪ. جزء منه إحياء تراث ܝܠܗ، ܕܗܘܐ موجود سابقا ܒܐܠܩܘܫ، ܕܐܡܪܚ ܗܘܐ ܠܢ ܩܘܪܐ ܕܒܝܥܐ. ܦܐ ܦܝܫܠܗ ܛܪܚܬܐ فكرة ܓܘ لجنة، ܘܛܘܝܪܐ ܘܕܡܛܐ ܠܢ ܠܐܬ مرحلة. طبعا تحضيرات ܟܠܗ ܐܚܢܝ جماعة لجنة ܩܡ ܠܢ ܓܘܝܗܝ. يعني لوجستية ܕܐܡܪܚ، ܡܢ محضور ܕܒܝܥܐ ܐܢܝ ܨܒܝܥ̈ܐ، ܟܡ ܩܣܡܚ ܠܗ ܫܘܠܐ ܒܝܢܬܢ، ܟܠ ܚܕ ܟܡ ܫܠܩ ܠܗ ܚܕ مجموعة ܘܨܒܥ ܠܗ. وطبعا ܒܝܘܡܐ ܕاحتفالية ܕܘ ܟܡ ܥܝܢܝ ܠܢ مجموعة من شباب، ܒܣܡܐ ܓܢܝܗܝ ܟܠܗ، ܐܢܐ وترتيب ܕكهرباء وتوزيع ܘܐܢܝ ܡܢܕܝܢ̈ܐ. ܘܕܐܟܝ ܕܝܬ ܒܚܙܝܐ إنه أجواء ܟܒܝܪܐ ܒܣܝܡܐ ܝܠܗ. ܡܐ ܩܕ ܦܝܫ ܠܘܟܘܢ ܫܩܝܠܐ ܒܝܥܐ؟ ܒܘܫ ܟܒܝܪܐ ܡ600 ܒܝܥܐ. نعم. ܙܘܕܐ ܠ600 ܒܝܥܐ ܦܝܫ ܠܘܟܘܢ ܫܩܝܠܐ، ܐܝܟܐ ܟܡ ܨܒܥܝܬܘܢ ܠܗ، ܗܪ ܐܟܐ ܓܘ لجنة يعني؟ لا، لا، ܟܠ ܚܕ ܨܒܥ ܠܗ ܚܕܐ مجموعة ܒܒܝܬܐ، ܟܡ ܫܠܩ ܠܗ ܘܟܡ ܨܒܥ ܠܗ. دائما ܟܐܡܪܚ ܓܘܢܐ ܕܒܝܥܐ ܟܐ ܗܘܐ ܣܡܘܩܐ، ܩܠܦܐ ܕܒܨܠܐ، ܨܒܥܝ ܗܘܘ ܠܗ ܒܩܕܡܝܬܐ ܕܟܪܡܙ ܠܕܡܐ ܕܡܫܝܚܐ. إيه، طبعا، ܐܝܬ ܗܘܐ ܡܢܝܗܝ ܒܩܠܦܐ ܕܒܨܠܐ، ܐܝܬ ܗܘܐ ܡܢܝܗܝ ܒܐܢܝ ألوان حديثة ܕܐܗܐ. ܦܐ مشكل ܗܘܐ ܟܡ ܝܗܒܚ ܬܐ ܚܛܪ ܕܗܘܐ ܟܠ ألوان ܐܠܝܗܝ. أكيد ܕܐܡܪܚ ܒܣܡܐ ܓܢܘܟܘܢ ܘܐܠܗܐ ܡܩܘܐ ܠܘܟܘܢ ܬܐ ܡܚܘܝܐ ܕܐܕܟ ܛܘܟܣܐ ܘܒܘܫ ܟܒܝܪܐ ܐܕܝ ܛܐܠܬܐ ܕܝܠܗ ܬܫܥܝܬܢܝܬܐ ܘܐܕܝܘܡ ܝܘܡܐ ܚܙܚ ܠܗ ܘܐܬܘܢ ܡܚܘܝܐ ܒܚܕܐ طريقة كلاسيكية، ܒܕܪܬܐ، ܐܘܪܚܐ ܕܕܝܪܐ، ܘܐܢܫ̈ܐ ܓܡܝܥܐ ܘܓܘ ܙܡܪܝܬܐ فلكلورية ܕܐܡܪܚ ܕܐܠܩܘܫ، ܘܟܠܗ ܦܨܝܚܐ ܘܡܫܘܬܦܐ ܘܡܫܪܟܐ ܒܐܕܝ ܙܘܝܚܐ. ܒܣܡܐ ܓܢܘܟܘܢ ܘܐܠܗܐ ܡܩܘܐ ܠܘܟܘܢ ܘܥܐܕܘܟܘܢ ܒܪܝܟܐ. شكرا جزيلا ܬܐ قناة عشتار ܘܥܐܕܐ ܕܟܠ ܥܡܐ ܡܫܝܚܝܐ ܕܝܢ ܗܘܐ ܒܪܝܟܐ.